ຍ້ອນວ່າຮູ້ໂຕດີວ່າແລ່ນນຳຍຸກສະໄໝບໍ່ທັນ, ກໍເລີຍຕ້ອງກັບມາເພິ່ງພາວິຖີເກົ່າໆ ງ່າຍໆ, ບໍ່ຟ້າວຈົນເກີນໄປ. ຢາກເປັນນາຍໂຕເອງ, ຕໍ່ໃຫ້ໄດ້ເງິນໜ້ອຍໆ ກໍຍອມ. ມາໃຊ້ຊີວິດບ້ານໆ, ເຮັດກະເສດ, ລ້ຽງຄວາຍ, ຫາປາກິນ, ປູກເຂົ້າກິນ, ໃຊ້ຊີວິດໃຫ້ພໍພຽງທີ່ສຸດເທົ່າທີ່ຊິເຮັດໄດ້. ພໍພຽງເພື່ອສູ້ກັບຄວາມທັນສະໄໝທີ່ລາຄາແພງ. ສິ່ງທີ່ດີຂອງການບໍ່ຟ້າວຕາມຍຸກສະໄໝຈົນເກີນໄປ ຄືບໍ່ສ່ຽງຫຼາຍ. ຟ້າວແລ່ນຫຼາຍ ມັນກະລົ້ມ ກະເຈັບ ກະເມື່ອຍ. ທຸກຄົນອອກຈາກບ້ານດ້ວຍຄວາມຝັນຂອງສູ່ຄົນ, ເຫດຜົນຫຼັກກໍຄືຫາເງິນໃຫ້ໄດ້ຫຼາຍໆ, ແຕ່ບໍ່ຮູ້ວ່າຕ້ອງສ່ຽງສ່ຳໃດເຖິງຊິແລ່ນນຳຍຸກນີ້ທັນ. ບໍ່ມີໄລຍະທາງຂອງລາຍໄດ້, ມີຫຼາຍກໍໃຊ້ຫຼາຍ, ຢາກໄດ້ນັ້ນ ຢາກໄດ້ນີ້ ບໍ່ມີຈົບ. ສຸດທ້າຍຍຸກສະໄໝ